เจ้าเนี่ยตู้เย็นยังไงดูสิว่าโอ้จะมาด้วยโอ้นี่ช่วยเลยเอเจเนี่ยโอ้สิจีนูกาปอนเนาะไอ้ลูกสาวๆทุกเนี่ยคนเนี่ยตู้ดูเลมอนตู้ดูตู้ดูสิเนี่ยอะไรตู้ตู้ตู้อ่าโมเนี่ยตู้ตู้โมชอบเลยตู้ตู้พี่ตาเนี่ยอะไรอัตราจำรู้ยาอ่าตู้พี่น้ามาสิลูตาเนี่ยจะมาถ้าโกบัวก้าวต้องเปลี่ยนมีดมาโอ้เปลี่ยนไล่เปลี่ยนไล่ใจเท่าไรเปลี่ยนใจเท่าไรพี่ตาพูดตาแค่จังบ่ตู้อ่ะยังชิดเด้อเลยยังก็ยุ่งใส่เด้อเลยอุ้มมาจะมาสรุปเสร็จตั้งไงจริงๆยังน่าป่าวเลยอะลูกบอกน้องกูเลยสรุปเสร็จโมเลยก้าวมาไปเช่าชุดเดนิสกูเลยเดินหน้าพี่อ่ะข้างหน้าจ้อเฉยหน้าตัดเลยไอ้สรุปเสร็จเลยอุ้มมาอยู่น่าสงสัยว่าตั้งไงจริงๆมาสัตว์ได้ไปตัวตัวคุณตัวจะทำอะไรตัวแกสั่นยาตีไปอ่ะน้องพี่อะไรโอ้จูซ่าอยู่อ่ะเว้ยน้าเลยมือมีอะไรเนี่ยตีซ่าจันนนท์เลยอุ้มมาจูซ่าหนีลงไปเขาเต้ยี่สิบด้วยเลยเขาเต้ยจูซ่าหนีน้าน้าสงสัยนี่ดูนี่บุษว่ามีอะไรพี่ยังไม่หายเลยใช่ไหมไม่รู้เลยหายเพื่อทุกยังไม่หายเลยใช่ไอ้ด้วยจันนนท์รู้อันนี้นะลีลาวิวเดียวในเดียวหีวิวเดียวจูซ่าเนี่ยนู่นเป็นยาโอ้เราเราแกกูรอเลยกูเลยเราหนีรอทุยทุยเออรู้นั่นแหละมูปีจังนั่นว่าดีกาตู้บาลมเลยกูบาลมเลยวะเลยรู้อะไรเนี่ยนั่นว่าไล่เต้นไล่ยังไงเสียตัวเต้นตัวยังไงรู้ไหนรู้บ่เจเน่เชิญที่แล้วกันมาเลยกันกันอีกจูอีสิเอ๊ยเออกันเล่นเนี่ยยงเนี่ยไอ้ประมาณเลยกางตัวพี่เอาเนี่ยกูว่าหนีเลยบ่เนาะไอ้เราวิ่งกันเลยอ่ะกูเชิญที่เอากางหนีไปดิตะมีดิอ่ะเราไม่เท่าไปอ่ะสุดแต่แต่ลงได้ที่ตะมีดิยอที่ไม่มาอยู่ต้องยามแต่ต้องมาชินเลยแต่ถุยทุรุดอ่ะโอ้ไม่ชิวไม่ชิวตัวจนดิลงนี่ได้ปุ่มนั่นเลยว่าจนไม่มาใจตอนนี้แต่แต่ลงดิลงนี่ว่าอุบัติมาใส่เนื้อหน่อยเปลี่ยนเลยมิวใส่เชียนะอัตุเซียบัวจีโกลาเมโนเวมาลาสัตว์ยานีมาหน้าเซียนิตี้รูบีแมนโปรโมชั่นเอเรียมามินดาจอเฮงเวย์ยี่ทุกคนเนี่ยมินดามีสายุสันนุเนอตูง่ายใจใจสิกาตามีสวัสดิ์จิมบ้าตัวบามีโปรโมชั่นเลสอันนี้เป็นช่วยกองสีกุ้งช่วยเลสโอช่วยกันเล่เพลสวยจนเงินกุ้งอันบางมีสากุวัยรุ่นที่ตั้งโบราณชิมีมาพิบีนักการกษัตริย์เมื่อเนี่ยงูด่างแตงไงจะสุดีก็เลยทัศน์กันดูเก็บไปตามมาแบบพี่ป่าเลยแต่ยังไม่รอดทุกสิ่งเนี่ยพี่น้าสมบัติในดีไซน์ติดวิกโก้ 25%อ่ะทุกชอตนี่ยังจะไปมาဖြစ်ပါတယ်ရှင်းနာချစ်သူများကိုစိတ်နှံတော်ရဲ့ပြင်ဦးလေးမျိုးဒီဇိုင်းနိုင်အကျိုးဆက်ရွှဲနာဆိုင်အထူးစရောက်ပွဲကြီးကိုလုံးဝလည်းလုံးမခံပဲလာရောက်အားပေးဖို့အတွက်ဖိတ်ခေါ်လိုက်ပါတယ်အဓိကတော့ဗပီကအွန်လိုင်းကိုလောက်ခဲ့တာကပြီး၄နှစ်လောက်ရှိပြီပေါ့နော်အဲ့တော့ဗပီရဲ့ကတ်စတမာတွေဗပီရဲ့ပရိသတ်တွေကလည်းဗပီကိုဟိုစိုင်လေးဖွင့်စေချင်ပြီပေါ့နော်အဓိကအွန်လိုင်းရဝယ်နေတဲ့အထက်စားလို့ရှင်အပြင်မှာလာပြီးတော့ဗပီရောင်းတဲ့ပစ္စည်းလေးရဲ့ quality ဘိုင်းတွေလည်းလာကြည့်ချင်တယ်ပြီးရဗီကကြောက်အာ stock ကိုလည်းဟိုလောင်ထားတာများတဲ့အတွက်ပေါ့နော်အဲအဲ့တော့ကတ်စတမာတွေကကိုယ်တိုင်ကိုကြလာရောက်ပြီးရွေးချယ်စေချင်တဲ့အတွက်ကိုဖွင့်စေချင်တာပေါ့ customer တွေကတွန်းအားပေးရပါဘောเนาะ baby ဆိုင်ဖွင့်တင်ပြီးမတော်က store လေးလာကြည့်ချင်တာအဲ့ဆိုတော့ live လွှင့်လို့ရှိရင် baby ကအများအမ်းဟို live မှာပဲမြင်ရတယ် store ကိုလည်းကိုကဟိုတေချာမပြရဘူးပေါ့เนาะမှာပစ္စည်းကလောင်နာဟာညာရှိရပေါ့အခုကကိုကခင်းလိုက်တဲ့အခါကျတော့ customer ကြိုက်တာလေးပစ္စည်းအော်လာရောက်အားပေးလို့ရတာပေါ့နော်အဲ့ခါကျတော့ customer တွေတွန်းအားလည်းပါတယ်ဘာဖြစ်လဲ online ထည့်စားလို့ရှိရင်အပြင်မှာကိုယ့်ပစ္စည်းပိုင်းကိုလည်းယုံကြည်တဲ့အတွက်ကြောင့်မလို့ကိုယ့်ရဲ့ quality ကိုလည်းစိုင်မှာကိုယ်တိုင်ကိုကြလာကြည့်လို့ရအောင်ဆိုပြီးတော့ယောက်ျားနဲ့တိုင်ပင်ပြီးတော့မှအာလုတ်ဖြစ်တာပေါ့နော်အဓိကအစီအစဉ်တွေကပြီးရစီးပွားရေးလုပ်တာဝါသနာပါတဲ့အတွက်အာအခုလိုမျိုးမှန်တယ်ပြောလို့ရှိရင်တော့ဒါ online shopping လုပ်တာနေပြီးတော့မှပြီးစိုင်လေးလာကြည့်လို့ရအောင်ဆက်သဘောလေးပါပဲဒါပေမဲ့လည်းဟိုတစနေပေါ့နော်မလုံဘူးလုံမယ်နဲ့ပဲအဲ့လိုမျိုးလေးနည်းနည်းလေးတော့ဖြစ်သွားတာပေါ့ဟုတ်အရင်နေ့ကကြတော့လေဘယ်လိုပြောရအောင်တော့မသိဘူးရရလိုက်စေးရင်လည်းလွှင့်တဲ့ခါကျတော့ရရမြပစံအကုန်လုံးကုံကျုံကုံကျုံခါကြရင်လေကိုရရလိုက်စေးလဲဟိုကလွှင့်ငယ်နှစ်နဲ့လဲချီပြီးရက်ကလည်းမပြတ်ဘူးကိုပိုင်စေးဝါးရေလောက်တဲ့ခါကျတော့ဝင်ငွေပြမစံတော့ဟိုကောင်းနေပေါ့နော်ကောင်းတော့တချို့ဆိုလို့ရှိရင်အာပစံလာချီးရေလာချီးရက်ကကြရင်မဟုတ်ဘူးကျမပစံမရှိဘူးလို့ပြောရင်သူကမယုံဘူးကျမကုံတဲ့ကျမကုံကျုံရတယ်ကျမပစ္စည်းတွေကိုလှောင်ရတဲ့အတွက်ကြောင့်ပစံတွေကကျမရဲ့ရန်ဟိုကျမရဲ့ဒီပစ္စည်းတွေမှာဝင်နေတယ်လိုချင်ပစ္စည်းတွေယူသွားလို့ဆိုပြောင်းပြောရတယ်ပေါ့နော်အဲ့တော့ဟိုပြောပါဆိုလို့ရှင်ဒါကျမကွန်လက်ဂျင်ဆိုလို့ရှင်လဲဒါကျမတို့အာလောက်တဲ့ပုံမှာတိုင်းကို3,000လောက်ကုန်တယ်ပေါ့အဲ့တော့ဒီလိုမျိုးအားလုံးကိုဒါပြီးပစ္စည်းလက်ခုအိမ်မှာလည်းလှောင်တာအိမ်မှာကြောက်ဂိုးတော့ဖြစ်သွားတာပေါ့နော်အိမ်မှာပစ္စည်းတွေလှောင်တာတယ်ဒါကြောင့်အလှပဲရှိုးပြပြီးတော့လောက်တာပေါ့တိုင်းရတော့တော်တော်ကုန်တယ်အဲ့လိုမျိုးကြီးရလို့လည်းမဟုတ်ပါဘူးလိုပဲဘယ်လိုကြဘုရားသမားဆိုတော့တစ်စင့်နဲ့စ조사ရတာပေါ့အဲ့လိုဆိုတော့အဓိကတော့ဘီကအမြေပေါ့အမြေအဓိကဝယ်တယ်ရွှေစုတာပေါ့နော်အဲ့လိုပြီးတော့ဘီအခုလည်းအာဘေဘီဒီမှာပဲအခုပြပြလိုက်ပါတော့မအစမပြောလို့ပြောရမယ်ရန်နာဆိုင်လေးပြန်ပြီးတော့မှအာလှုပ်နေပါပြီရန်နာတွေလည်းဟိုခင်းတာပါတယ်ဒါဘီတပတ်အတွင်းကို
บบคุณยี่เนี่ยบัดเองเสียอะไรเลยมีท่าสุดเลยสิเนี่ยไอ้ตัวจำลูกพี่ตัวก็โอ้ปนอวีมีอะไรเล่านายแค่เลยปนอวีเลยพี่ว่าดีโอ้ก็เลยเชื่อสาวพี่ตัวพัสดีเดอเทเรบ่เนาะดิโพเรเฉยเดอะไรမျိုးတွေပဲရည်ရထားခဲ့ပြင်မဲ့အာဒီဆိုင်ရတွင်းမှာလဲဘီခက်ချင်တဲ့ယန္နာတွေကိုရတဲ့အတွက်ကြောင့်မို့လဲဘီယန္နာလေးလဲခင်းတာပါယန္နာလေးလဲလာအားပေးလိုက်ရပါပြီအဲကွင်းကွန်းကဂျယ်လရီကဘီဘီလီယံလေးတွေပါဘီလီယံလေးဘွားအတွက်ပေါ့เนาะအဓိကဘီတို့မိသားစုအဓိကတာယာမှုနဲ့တာနာပြုတ်ကျင်တဲ့အတွက်ကိုယန္နာလုပ်ငန်းကလဲအရင်တည်းကလဲအဓိကလေးရောင်းမှုပါတယ်ပရိသတ်တွေကတ်စတမာလဲရှိအတွက်ကတ်စတမာတွေကလဲဘီတို့ဟိုအားပေးကျင်တဲ့အတွက်ကိုဘီကဘီလီယံလေးတွေကိုလုပ်ပေးတာပါအဲ့တော့သားမိတာဖာ3အောင်လေးလိုက်ဆင်းလို့လည်းမပြီးရောရောင်းမိမှာเนาะအားပေးကြပါအောင်အဲ3အောင်လောဆက်ရတစ်ခါတစ်ပတ်တစ်ခါပေါ့အရေးကြီးပါလေဘုရားပေါ့အလုံးပြောရတယ်ကျွန်တော်ကြားတော့လဲအစူပိုင်းပူပြီးအားထက်တော့လေ performance ပိုင်းကြားတော့အလုံးကပြောတာမောင်းဆင်းညစ်တယ်ပေါ့ဘယ်လိုမှွေပေါ့သူ့မှွေလဲရမှာလို့ပါပဲကြားတော့ကိုမလေးလို့ချစ်တာဆိုတော့လေအဓိကပဲပျော်ချေချင်တာပါကိုယ့်ရောကြားရကြတော့လဲငင်ငိမ့်လေးနဲ့သွားတာဆိုတော့ကိုယ်လှုပ်လှုပ်လေးသွားပြီးမှလူဆိုတာကငင်နေလို့လည်းမရဘူးလှုပ်နေလို့လည်းမရဘူးလှုပ်လှုပ်ငင်ငိမ့်လေးလှုပ်လိုက်ငင်လိုက်ပေါ့နော်အဲ့ခါကျတော့ तू ကအငိမ့်ကွာအလှုပ်နဲ့သွားလိုက်တာပါအဓိကပရိသတ်တွေပြောဖို့ပရိသတ်တွေအဓိကထားတာတကယ် live မှာတွေ့ရင်တော့အဆက်ညစ်စရာကြီးဖြစ်ကောင်းဖြစ်ပါလိမ့်မယ်ဒါပေမဲ့တကယ်ဟိုပေါ့နော်အပြစ်မှာမြင်တွေ့ပြီးပျော်ရတဲ့သူတွေကတကယ်ပျော်စရာကောင်းတယ်အဲ့ဒါတော့ပရိသတ်တွေပြောတာပေါ့နော်ဘာသာနာကိုထိမ့်မရဘူးဘီရူကကြတော့နိပညာဘာသာနာပါတယ်ပြီးငငယ်လေးကအီရိုဘစ်တပါရယ်ဆိုလို့ရှိရင်လည်းစော့ခဲ့တဲ့အတွက်ကျောင်းမှာဆုံးတော့အီရိုဘစ်ကိုပြန်ပြီးတော့ပြန်သင်ပေးရတယ်အီရိုဘစ်ဆရာမတပောင်းကိုဖြစ်တာပေါ့နော်ဆိုတော့စုတွေလိုလည်းကျောင်းမှာဆိုလို့ရှိရင်အီရိုဘစ်တပါရယ်စုတွေရဟားတဲ့အတွက်အကဆိုလို့ရှိရင်တချင်းသေးလုံးလာတယ်ဘယ်နေရာမှာဘယ်လို performance လုပ်ကြမလဲဆိုတဲ့ဟာကိုကောင်းကောင်းသိတယ်ကိုကိုရိုင်းကလည်းဟိုဘာသာနာပါတဲ့အခါကျတော့တချင်းတိုင်ကြရင်အဲ့လိုကမိသွားတာပေါ့နော်အဓိကကလည်းကိုပရိသတ်တွေ customer တွေကဒီလိုမျိုးပေါ့ line မှာကြည့်နေရင်းနဲ့မှကို share ရနေပြီးတော့ဘာတစ်ခုကိုပေးနိုင်မလဲပေါ့နော်ကိုအဝေးရလူကြီးဆိုလို့ရှိရင်ကိုရဲ့ performance လေးနဲ့ဟိုလှုပ်ပြနိုင်တဲ့လှုပ်တက်တဲ့ဟာလေးတွေပြန်ချပြတဲ့သဘောပါပဲရှင်ဟုတ်အဓိက line တင်ဆန်းတာကင်မရာ line တင်ဆန်းတယ်အဲ့ကြောင့်မို့နောက်ပြီးတော့ကလေလူများရင်တမပါချင်းဦးလေကိုသားကအဲ့သူနောက်ကနေဖတ်ပြီးတော့ဘူးမှမရှိဘူးလို့ friend only နဲ့လို့ငါးယောက်တိုင်ကန်ကောင်းမောင်ဆိုပြီးတော့သူ့အဲ့လိုပြောပြီးတော့မှသူကတော့ဆိုမလွင့်ဘူးအာသူအတိအတိုင်းပဲလေအဲ့လိုမျိုးဆိုပြီးကသူအနောက်ကနေပြီးသူကနောက်ကမှသာကိုမင်းလေးမြတ်ဘာမှဖြစ်မလို့အရှင်းမှကြာသူရှက်တတ်တဲ့ခါကြာသူမြတ်ဘေးကဘေးကအနောက်ကနေသူဖတ်တိုင်းပြီးတော့မှစရရတယ်အဲ့လိုဆိုတော့ front only နဲ့ပဲအဓိက lighting လေးဆိုင်းရင်းနဲ့မှ front တဲမှာရှိတဲ့ front view ကိုပဲပြီးကနည်းနည်းလေးတတိပေးဟိုအတိပေးတဲ့သဘောလေးပါပဲဟုတ်တယ်ပါသမီးဟုတ်တယ်ကန်ကန်ရဲ့ကြိုးလည်းဆိုင်သေးတယ်ကိုယ့်ရဲ့ကြိုးစားမှုလည်းဆိုင်သေးတယ်စကားကတော့ပြောလို့ရတယ်အဲပြောမယ်ဒါပေမဲ့ခဏပြောသလိုကန်ကန်ကြီးအကျိုးနဲ့ဟိုအကြောင်းမျိုးမျိုးကြောင့်နေဆိုတာလည်းရှိတယ်ဒါပေမဲ့ပြောစူးစမ်းမှာပါတရက်မှမနာဘူးလိုက်ဆိုလည်းပြီးနှိမ့်လိုက်တော့လိုက်တော့ပြီးရဲလွှင့်နေရမယ်လေနော်အဲ့ခါကျတော့အာအဲပြောပြီးလှုပ်ချင်တဲ့ဖြစ်ချင်တဲ့ဆန္ဒကလည်းအရင်ကြီးဘဝတက်ကစရတာမဟုတ်တဲ့အတွက်မဝေးဘူးပေါ့နော်အဲနီးဖို့လည်းကိုစူးစမ်းတယ်ကိုယ့်ခံယူချက်ကလည်းရှင်းရှင်းလေးပါအာပြီးရဲ့အမေကိုရက်ပို့ပြီးတော့အခုပြီးထားတဲ့နေရာထက်ကောင်းတဲ့နေရာမှာခက်ခက်နာနာကြီးထားကျင်သေးတဲ့စိတ်ရဲ့ဘီရိုမိသားစု၃ယောက်ရဲ့ဟိုဘေးပြောတဲ့ခဏစကားပေါ့တာယာမှုနဲ့တာနာပြည့်တယ်နေဆိုရယ်စိတ်တစ်ခုရဲ့နှစ်ခုပေါင်းဆက်ပြီးတော့ဒီလုပ်ငန်းနေလုပ်တဲ့အတွက်အာယုံကြည်ပါတယ်ဒါမေတ္တာဘေဘီပြင်ရမယ်လို့ပေါ့နော်ယုံကြည်တယ်အဲ့အတွက်အဓိကအမေတို့ဘီကဒီထက်ကောင်းတဲ့နေရာမှာဘီထပ်ပြီးတော့အိမ်ပြန်ဆောက်ပြီးတော့မှထားချင်တာပေါ့နော်အဲပြီးတော့သမီးလေးအတွက်ကိုလည်းရန်နာလုပ်ငန်းလေးလုပ်ပေးတယ်အဲ့ပုံမှာလည်းဘီရိုမိသားစုလူချင်းတဲ့အဓိကကိုသွားတာဟုတ်ဆိုပြီးအရင်ကကွန့်ကိုဒီဟာရောင်းတာအောင်မှာဘီဘွားမှာဟိုမတော်မချမကြောက်မချနဲ့နေနေရသေးတာပဲโอ้ดายานาลงงั้นก็တော့ဒါဘယ်လိုပဲဖြစ်ကဟိုကိုရလာတယ်မျက်စုံစုပ်ခိုင်းတာမှာဘီလိုအလှူတန်းတွေလှုပ်ချင်တဲ့အတွက်အဓိကအဲ့ခုတစ်ခုပဲယူရပြီးတော့မှဒီယန္နာလုံငန်းကိုလည်းဘီလိုပြန်ပြီးတော့မှပြန်လှုပ်တာပေါ့နော်ဟုတ်ဘာမှထွေထွေမရှိပါဘူးကိုကစူးစမ်းတယ်ကိုရဲ့ဘီဘီမြဲနေပြောပါတယ်ချိန်တန်ရင်ဆွဲစကားလေးတိုင်းပဲဘီရနေခဲ့ပါတယ်အဲ့အတွက်ကြောင့်မလို့အဆင်ပြေပါတယ်ဟုတ်အစောကြီးတွေကလည်းဘီရမိသားစုကိုဦးစားပေးရဲ့အဲ့တိုင်အဲ့ဒီအတိုင်အောင်ပဲကိုရောအင်တာပြူတဲ့ခါမှာလည်းကိုနောက်ကပါလာရဲ့ယောက်ျားကိုပဲကိုအင်တာပြူခဲ့တဲ့အတွက်ထရီထူအများကြီးဘီဘီတို့ကညှိစရာမလိုဘူးကိုသားကလည်းဘီဘီကိုချစ်လို့ဘီဘီအိမ်ကိုဘာသာပါလာရဲ့အတွက်ကြောင့်မလို့ပေါ့နော်ဟိုသူကိုယ်တိုင်ကလည်းကိုကိုချစ်တဲ့အတွက်အားလုံးကိုချစ်ပေးနိုင်တယ်အဲ့အဲ့ဒီခါကျတော့ဘီဘီညီမညာကထရီထူညှိစရာမလိုဘူးပေါ့နော်အဆင်ပြေပါတယ်ဟုတ်အာယောက်ျားအမြဲတမ်းသူ့ရဲ့ရင်ငွေတစ်စုံကဟိုကျမအတွက်ဟိုနေထွေးတယ်အေဂျင့်နဲ့ဟိုစိတ်ကြည်နူးလာတာပေါ့နော်အဲ့လိုဆိုတော့သူနဲ့ကိုယ်နဲ့တူတူလက်မုန်းတူတူတူရှိနေရလေတူတူအာမိုးလေးလေးတူတူဟိုမိုးချုပ်လေးတူတူဖြတ်တန်းနေရတဲ့အတွက်ကြောင့်မလို့ရအာသူဘေးနားမှာရှိလို့တာလည်းကျမဒါကိုဘွားကိုအကောင်းဆုံးပြန်ပြီးတော့မှဟိုပြက်လိုက်ပြက်လိုက်တိုင်းထောင်လာတဲ့ပြက်တိုင်းတောင်လေးဖြစ်တာကိုသားခံကြောင့်ပေါ့ကျွန်တော်ကစီးပွားရေးသမားမှမဟုတ်တာကျွန်တော်ကနုပညာသမားတွေခလေးလေးခလေးတယောက်ထိန်းတာလည်းမလို့ခဏပြောရင်လေအေးပြက်ခံရတယ်ဟိုကစီးပွားဆရာရဲ့အလုပ်လည်းမလို့ကျွန်တော်နုပညာသမားအလုပ်ကလည်းအချိန်တွေအများကြီးပေးရတယ်ဟိုအခက်အခဲတွေရှိတယ်အဲ့ဒါကြောင့်မလို့ဟိုက तू ကစီးပွားရှာလို့ကိုကအိမ်မှာနေလို့အဲ့လိုတော့မခွဲကြဘူးဟိုက
จนวันเลยจนวันลูกเมียจนได้ใจมันมาเลยนะเอออารมณ์เนี่ยไปตัวอะไรลูกเมียโอ้เราแก่ผู้รอเลยผู้เล่เราหนีรอทุกอารมณ์นั่นแหละมูปีจังนั่นว่าดีกว่าตู้บาลมเลยกูบาลมเลยเลยดูอันนี้นั่นว่าไล่เต้นเลยอ่ะไหมเสียตัวเต้นตัวอ่ะไหมอารมณ์เนี่ยเราพี่อะไรโอ้จู้จ้าอยู่อ่ะเลยน่าเลยมือเอ็มยายเนี่ยตีสาวจันนนท์เลยคุณมาจูซานี่ลงไปเพราะยี่สิบด้วยเลยจูซานี่น้องสงสัยนี่ดูนี่บุษบาเอ็มยายพี่ยามไม่หายใจเลยไม่รู้เลยหายใจเพื่อที่ยามไม่หายใจเลยไอ้ด้วยจันนนท์เอ็มยายนะลีลาวีเดียวเนี่ยเดียวหีบีเดียวจูซานี่อะไรเนี่ยจันนี่ฉันที่เล็กขึ้นมาเลยแกงไก่จูซี่เนี่ยแกงเล่นเนี่ยยงเนี่ยไอ้ประมาณเลยก้าวต้นพี่ยามเลยกวนนี่เลยบ่เนาะไอ้เราพี่แกงลีอาคุณเชนที่เราก้าวนี่ไปดิก็อยากจะเอาเชนตุ้นเนี่ยมาตัดยาอารมณ์เชี่ยมาไปเลยอ่ะแต่อาจจะพี่ว่างาตัวเดียวได้ไหมเชต้าแต่เนี่ยตัวงาไม่รู้สูบีว่าเราไม่ยาวตัวคุณยี่ก็ไม่เสียสุดเลยเนี่ยคุณใช่ไหมที่ตัวเสร็จเลยตัวเปียงแม่ของเราว่าตัวตรงงาไปเก็บพี่ว่ามาตัวคุณยี่ก็ได้ตัวเสร็จเลยพี่ด้วยกระโดดวันเลยพี่คุณนับไปบ้าแต่ไม่สูบพี่เป็นแม่ตัวคุณยี่พูดเลยกูเรียกคอร์ดสูเลยสูบพี่ได้บ่เนาะตีด่าลินเนี่ยสักสักพี่ว่าสูเลยบ่เนาะเมียพ่อสั่งเราไม่สูบพี่บ่บ่อ่ะแล้วสูเลยขาใจเลยเจ้าตัวเชื่อกูเรียกเจ้าไอ้นุ่มยาจีเนี่ยกระโดดเนาะกูโกรายแม่สายแทบกระโดดไปเลยกูว่าจิตตุเตนเนาะกูตากันคุณลุงเยี่ยมเงินเลยกูเงินพี่กูเงินพี่ยามบ่เนาะกูยิ้มเงี้ยเลยอัดรับกูบ่เนาะอะไรบ่เนาะกูน้องไปจิตตุไล่สัตว์ได้บ่เนาะตู้เย่จิตตุสัตว์เตนเนี่ยลุงเลี้ยมยาอีชิบาดิทับยอจิตตุสัตว์ออกมาบ่แต่มีเดียเราไม่ทับไปได้สุดแต่เราได้ที่แต่มีเดียที่ไม่มาอยู่ต้องยามแม่ต้องว่าชินไปเลยแต่ทวีทูดอ่ะโอ้ไม่ชิวไม่ชดีลงนี่ได้ปุ่มนั่นเลยว่าจะไม่มาใจตอนนี้แต่ตั้งแต่ลงดีลงนี่ว่าผมไปชิมมาครับแต่มีอยู่เปล่ากี่ใส่เลยผมเนาะโอ้พี่ยังจะนอนเตี้ยวแทบยังมาตัวเจ้าไม่มาในแบบตัวตัวเป็ดเต็มคลีเนี่ยไม่มาในตัวตัวเป็ดตัวโอ้นี่สิเนี่ยมีชุดเดมี่เนี่ยนี่ก็ชิมไอ้เจ้าหน้าบ้านเลยไอ้ยังพี่ส่งลงเนี่ยเจ้าหน้าบ้านแต่แกว่ามาอารมณ์ยากบุ๋มเลยไอ้ยังเจ้าเนี่ยตัวอาไปพิมพ์ตัวป้าไปเนี่ยพิมพ์ตัวตัวก็รีตายเอาหน้ามาบีทข้าเลยมาอาลุชินะตัวกูเซ็งไม่ชอบพี่เนี่ยตัวกูเซ็งไม่ชอบมาพี่อ่ะตัวกูเซ็งไม่ชอบอะไรมีก่อนเนาะตัวเลี้ยวจินุยาบาร์ไอ้หน้าอินเนปตันลุตัวไอ้ยังชิดเดย์ไอ้ยังกิ้วไซเดลี่อุ้มมาจะมาสรุปเช่ตั้งไงจีนยูน่าเปล่าเนี่ยอะไรบ่เนาะกูเลยสรุปเช่โมเร่ก้าวมาบีเช่าชุดเดนิสกูเลดินหน้าพี่อ่ะข้าหน้าอ่ะจ้อเช่นนี่น่าตัดเดย์ไอ้สรุปเช่เลยอุ้มมาอยู่น่าสังเกตว่าตั้งไงจีนเนี่ยสุมาสัตย์ได้ไปตัวไอ้ตัวกูตัวเซียยังยุ่ยใหญ่เจน่าเลยพี่ก็เลยเจนต้องไปพี่ตายไปหลายส่วนเลยแต่ตู้จะกว่าจะฆ่าใจเล่าดียังยามยาสูตรเชิงกงเตอร์นี่เนี่ยสกายเปียวฆ่าใจดูนั่งกันจ้าเนี่ยสกายเปียวขายมูชกเดี๋ยวนี้นานาต้องนายที่สุดเลยใจเฉยท่าพี่ดูซาเจน่าเปียวกงเล่าไปไม่รู้ว่าจะเอาเซนายกูน่าจะไอ้ตัวพี่บอกเนาะอะไรไม่รู้ส่วนตู้ก็เล่าไปเลยอะไรบอกก็เลยเจนสูตรเชิงเจ้าใหญ่ยาสูตรกูเล่าไปแต่ตู้ตีไปไอ้ยังโอ้ก็ก็เลยเงยรอเลยข้างนู้นเลยก้าวอาจารย์เงยตัวอยู่ท่าละจริงเงยจริงมาสู้เลยอามันเลยอาจารย์เนี่ยเตี้ยมาละกูอะไรกูข้าใจกูไม่รู้ไหนเนี่ยใหญ่ชี้ยาข้าใจตัวกูเลยกูเอาไปใส่ยาสารข้าใจกูมันมาชอบไหนตัวเว้ยเลิกไปละกูเองกูว่าเลี้ยวเจ้าเขามาเลิกไปจะมาโลกูว่ากูไปตุ้งก้าวนู้นเลิกตัวไปอ่ะสุดตัวเล็กจริงนู้นว่าเลยน้าตัวกูอาจารย์เนาะชอบเทนเลยก็ตั้งใจมาชาร์ลส์มาเลยยูทูบอ่ะนี่เฟซบุ๊กกันนี่ยาวอะไรสิยาวจ้าสิอะไรนึกชอบยาวเปล่าชอบจ้าเดี๋ยวมาละไอ้เมลีเอาก็อารมณ์เจียวแม่มาเลยเนี่ยจ้าเลิกไม่มาบอสตัวเมลีจะมาอยู่จ้าเลยสุดรอบมาไว้ตัวเองหุ่นเงยเลยจะมาบอสคู่ไก่น้ำมาเลยอะไรเจียวเช่นนี้พี่รออธิกายาวจ้ายาเนี่ยประสันกงลงจะมาเอากงอัตราบาแต่ยาละจะมาตัวมือพุ่งไปนำมายันว่าส่วนจะมาต้องเทปนำมาตัวต้องนำยูดาบอเนาะอะไรเจียวสุดรอดาจะมาการเล่นคู่บ่โอเคพี่ยารออธิกาคัสตอมารีตัวกูคลาสเจเนซีน่ะตะคู่เดเนี่ยเลิกไปเยอะด้วยบ่เนาะคอลลาเจนนี่สกินแคร์เลยရှိมั้ยพี่รู้ရှင်ปะสันไอ้ดิเนาะพี่ก็อะว่าอะแท้ดิพี่ก็พี่ดีมายันนาเลยยันนาสายเลยบาพี่ต้วยท่าเลยบ่เนาะเออยันนาโลเจเนซีแล้วสายมาลาวันជីလို့ရတယ်พี่ก็พี่ไม่เนี่ยปะตัดแต่ป่วยนี่ป่วยถ่ายบ่เนาะป่วยตะคู่ตั้วมั้ยส่วนน่ะบะมีม้องရှင်ตะดิยะไล่ป่ะอส่งရှိอกုံเลิกไปมั้ยโหสละป่ะอ๋อพันดีไปป่ะมั้ย